ስእለትየ ወአጽምአ እዝኖ ኀቤየ። ወጸዋዕክዎ በመዋዕልየ አኀዘኒ ጻዕረ ሞት። ወረከበኒ ሕማመ ሲኦል ሕማም ወምንዳቤ ረከበኒ። ጸዋዕኩ ስመ እግዚአብሔር እግዚኦ ባልሓ ለነፍስየ። መሐሪ እግዚአብሔር ወጻድቅ ወአምላክነሂ መስተሣህል የዐቅብ ሕፃናተ እግዚአብሔር። ተመንደብኩሂ ወአድኀነኒ። ግብኢ ነፍስየ ውስተ ዕረፍትኪ እስመ እግዚአብሔር ረዳኢኪ። እስመ አድኀና ለነፍስየ እሞት ወለአዕይንትየኒ እምአንብዕ ወለእገርየኒ እምዳኅፅ ከመ አሥምሮ ለእግዚአብሔር በብሔረ ሕያዋን። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 115። አመንኩ በዘነበብኩ ወአንሰ ብዙኀ ሐመምኩ። አንሰ እቤ እምግዕዝየ ኵሉ ሰብእ ሐሳዊ ውእቱ። ምንተኑ አዐስዮ ለእግዚአብሔር በእንተ ኵሉ ዘገብረ ሊተ። ጽዋዐ ሕይወት እትሜጦ ወስመ እግዚአብሔር እጼውዕ። ክቡር ሞቱ ለጻድቅ በቅድመ እግዚአብሔር። እግዚኦ አነ ገብርከ ገብርከ ወልደ አመትከ ወሰበርከ መዋቅሕትየ። ለከ እሠውዕ መሥዋዕተ ስብሐት ወእሁብ ብፅዓትየ ለእግዚአብሔር በቅድመ ኵሉ ሕዝብ በዐጸደ ቤተ እግዚአብሔር ወበማእከሌኪ ኢየሩሳሌም። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 116። ሰብሕዎ ለእግዚአብሔር ኵልክሙ አሕዛብ ወይሴብሕዎ ኵሎሙ ሕዝብ። እስመ ጸንዐት ምሕረቱ ላዕሌነ ወጽድቁሰ ለእግዚአብሔር ይሄሉ ለዓለም። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 117። ግነዩ ለእግዚአብሔር እስመ ኄር እስመ ለዓለም ምሕረቱ። ንግሩ ቤተ እስራኤል ከመ ኄር ከመ ለዓለም ምሕረቱ። ንግሩ ቤተ አሮን ከመ ኄር ከመ ለዓለም ምሕረቱ። ንግሩ ኵልክሙ እለ ትፈርህዎ ለእግዚአብሔር ከመ ኄር ከመ ለዓለም ምሕረቱ። ሶበ ተመንደብኩ ጸዋዕክዎ ለእግዚአብሔር ሰምዓኒ ወአርኀበ ሊተ። እግዚአብሔር ይረድአኒ ኢይፈርህ እጓለ እመሕያው ምንተ ይሬስየኒ። እግዚአብሔር ይረድአኒ ወአነ እሬእዮሙ ለጸላእትየ። ይኄይስ ተአምኖ በእግዚአብሔር እምተአምኖ በእጓለ እመሕያው። ይኄይስ ተሰፍዎ በእግዚአብሔር እምተሰፍዎ በመላእክት። ኵሎሙ አሕዛብ ዐገቱኒ ወበስመ እግዚአብሔር ሞእክዎሙ። ዐጊተሰ ዐገቱኒ ወበስመ እግዚአብሔር ሞእክዎሙ። ዐገቱኒ ከመ ንህብ መዓረ ወነዱ ከመ እሳት ውስተ አሥዋክ ወበስመ እግዚአብሔር ሞእክዎሙ። አእተንተንኩ ለወዲቅ ወእግዚአብሔር አንሥአኒ። ኃይልየኒ ወዝክርየኒ እግዚአብሔር ወውእቱ ኮነኒ መድኃኒየ። ቃለ ትፍሥሕት ውስተ አብያቲሆሙ ለጻድቃን። የማነ እግዚአብሔር ገብረት ኃይለ፣ የማነ እግዚአብሔር አልዓለተኒ፣ የማነ እግዚአብሔር ገብረት ኃይለ። ኢይመውት ዘእንበለ ዘአሐዩ ወእነግር ግብሮ ለእግዚአብሔር። ገሥጾሰ ገሠጸኒ እግዚአብሔር ወለሞትሰ ባሕቱ ይመጠወኒ። አርኅዉ ሊተ አናቅጸ ጽድቅ እባእ ውስቴቶን ወእግነይ ለእግዚአብሔር። ዛ አንቀጽ እንተ እግዚአብሔር ጻድቃን ይበውኡ ውስቴታ። እገኒ ለከ እግዚኦ እስመ ሰማዕከኒ ወኮንከኒ መድኃኒየ። እብን ዘመነንዋ ነደቅት ወይእቲ ኮነት ውስተ ርእሰ ማእዘንት። እምኀበ እግዚአብሔር ኮነት ዛቲ ወነካር ይእቲ ለአዕይንቲነ። ዛቲ ዕለት እንተ ገብረ እግዚአብሔር ንትፈሣሕ ወንትሐሠይ ባቲ። ኦ እግዚኦ አድኅን ሶ፣ ኦ እግዚኦ ሠርሕ ሶ። ቡሩክ ዘይመጽእ በስመ እግዚአብሔር። ባረክናክሙ እምቤተ እግዚአብሔር። እግዚአብሔር እግዚእ አስተርአየ ለነ። ግበሩ በዓለ በትፍሥሕት በኀበ እለ ያስተሐምምዎ እስከ አቅርንቲሁ ለምሥዋዕ። አምላኪየ አንተ እገኒ ለከ፣ አምላኪየ አንተ ወአሌዕለከ። እገኒ ለከ እግዚኦ እስመ ሰማዕከኒ ወኮንከኒ መድኃኒየ። ግነዩ ለእግዚአብሔር እስመ ኄር እስመ ለዓለም ምሕረቱ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።